ଚାଷୀ ଯୁବକଟା। ତୋର ସ୍ୱାମୀ ନା ଚାଷୀ ଯୁବକଟା କହ। ତୁଇ ମା ବୁଆ ନା। ଠିକ ଅଛେ। ହେ ମା ମୋ ଗୋ, ହେନ୍ତା ହେଲେ ସେ ଆଜ୍ଞା ପଚରେଇଛନ୍ ଯେ ତୋର ସ୍ୱାମୀଙ୍କର ନା କାଣା ବୋଲେଛନ୍। ହେ ମା ମୋ ଗୋ। ତମେ ପଚରାଲ। ନେ ମତେ ନେ। ଠିକ ଅଛେ। ହଁ ମୋ ଗୋ, କହିଦେମା, ଯାହା ଜାନିଥିମା କହିଦେମା, ଯଦି ଭୁଲ ଥିଲେ ମାଫ କରବେ, ଆର୍ ଭଲ ଥିଲେ ବି ମାଫ କରବେ। ସତେ କାଏ? ହେ ମା ମୋ ଗୋ, ହେ ତାହେଲେ ମନ୍ଦେ କୃଷ୍ଣ ଗୋପୀନାଥ, ଆଗୋ ନା କହ ବୋଲି, ନା କହ ବୋଲି। ଆଗୋ ନା କହ ବୋଲି ମୋର କରୁଛ ମେଲା ଗୋ। ଶୁଣୁଥାବା ମୋ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମା ମୋ ଗୋ, ମୋର୍ ସ୍ୱାମୀଙ୍କର ନା କହେବାର ସଙ୍ଗେ ସଙ୍ଗେ ମୋର୍ ଛୁଆ ପିଲା ନା ବି କହିଦେବି। ଏ ମା, ତମର ମା ବୁଆ ନା ବି କହବ। ହଏ। ହେ ମା ମୋ ଗୋ, ମା ବୁଆଟା ତ କହିଦେଲ ବୋଲୁଛନ୍, ତମର ସ୍ୱାମୀଙ୍କର ନା କହ ବୋଲୁଛନ୍। ଓ, ଠିକ୍ କହଲୁ ଗା, ମୁଇଁ ଯେ ହେଟାକେ ପାସରି ଦେଇଥିଲି। ହେଲେ କେଭେ ମା ମୋ ଗୋ, ମୁଇଁ କେନ୍ ଦିନ ଜନ୍ମ ହେଲି, କେଭେ ରଜବତୀ ହେଲି, ମୋର୍ ସ୍ୱାମୀ କିଏ, ମତେ କାହିଁ ଲାଗି ବାଣୀ ବୋଲି ନାଁ ଦେଲେ, ମୋର୍ ଛୁଆ ପିଲାକର୍ ନା କାଣା, ସବୁ ବୁଝେଇକି କହିଦେମି ଗୋ ମା। ଏ ମା, କହିଦେ, କହିଦେ, ପୁତା। ହେ ମା ମୋ ଗୋ, ଆଗୋ ନା କହ ବୋଲି, ମା ନା କହ ବୋଲି। ନା କହ ବୋଲି ମା କରୁଛ ମେଲା ଗୋ। ଶୁଣୁଥାବା ମୋ ଢୁଲିଆ ପିଲା ଗୋ, ଢୁଲିଆ ପିଲା। ନା କହ ବୋଲି ମା, ନା କହ ବୋଲି। ନା କହ ବୋଲି ମା କରୁଛ ମେଲା ଗୋ। ଶୁଣୁଥାବା ମୋ ଢୁଲିଆ ପିଲା ଗୋ, ଦେବେନ ପିଲା। ହେ ମା ମୋ ଗୋ, ସର୍ବପ୍ରଥମରେ କାଏଁ ଜାନଛ କାଏଁ? ଆଗୋ ଦ୍ୱାପର ଯୁଗରେ ମୋ ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଲା। ଦ୍ୱାପର ଯୁଗରେ ମୋ ନାମ କୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଲା। ରାଧା କୃଷ୍ଣ ସେବା କରି ମୋ ଦିନ ଗଲା। ରାଧା କୃଷ୍ଣ ସେବା କରି ମୋ ଦିନ ଗଲା ଗୋ। ଶୁଣୁଥାବା ମୋ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମା ମୋ ଗୋ, ସେଇ ଦ୍ୱାପର ଯୁଗରେ ଆଚ୍ଛା, ଆଚ୍ଛା, ଆଚ୍ଛା। ମୋର୍ ନାଁ ହେଲା କୁଟିଲା, ମୋର୍ ମାଙ୍କର ନାଁ ଜଟିଲା, ପିତାଙ୍କର ନାଁ ଭଦ୍ରସେନ ଗୋ ମାମୁଁ। ଇଟା ହଉଛେ ଖରାପ ହେଇଗଲା। ହେଟା ତ ଗୋ ମାମୁଁ, ତାପରେ କାଏଁ ଜାନଛ କାଏଁ? ସେଇ ରାଧା କୃଷ୍ଣଙ୍କର ସେବା କରି କରି ମୋର୍ ଦିନ ସରିଗଲା ଗୋ ପିଲା। ହେ ପ୍ରଭୁ। ହେଲେ ତାପରେ କାଏଁ ଜାନଛ କାଏଁ? କେନ୍ତା ହେଲା? ହେଲେ କେନ୍ ଦିନ ମୁଇଁ ଜନ୍ମ ହେଇ ଜାନିଛ? ଆଗୋ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗ। ତତେ ଖାବାଟା ବେଲେ ଆଘ ରହି ଖାତ ବୁଝେ। କେତେବେଳେ ଦେବା ବୋଲସେ। ହେ। ହେ। ହେନ୍ତା ନି ସେ ମାମୁଁ ଗୋ। କେନ୍ତା ସେ? ମନ ଦେଖି ଶୁଣୁଥ ଗୋ ପିଲା। ଆଗୋ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ଶନିବାର ଦିନେ ଜନ୍ମ ମୋହର। କହେଲି ଗୋ ନ କରି ହେଳା। ଏ ପିଲା ବୁଝେଇ କହେଲି ଗୋ ନ କରି ହେଳା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ମୋର ଦେବେନ ପିଲା। ହେ ମାମୁଁ ଗୋ, ମୁଇଁ କେନ୍ ଦିନ ଜନ୍ମ ହେଇଛେଁ? ଶନିବାର ଦିନ। ସେଇ ମିଥୁନ ରାଶି, ମୃଗଶିରା ନକ୍ଷତ୍ର ଲାଗିଥିଲା ଗୋ ପିଲା। ଆର୍ ସେହି ଦିନ ମୁଇଁ ଜନ୍ମ ହେଇଥିଲି ଗୋ ମାମୁଁ। ହଁ, ହଁ, ହେଥିର୍ ଲାଗି ମତେ ବି ଗୁଡ଼ାଲାନ। ଯେତେବେଲେ ମୁଇଁ ଜନ୍ମ ହେଲି, ଦିନକୁ ଦିନ ବଢ଼ି ଚାଲଲା। ତାପରେ କେନ୍ତା ଜାନଛ କାଁ ଗୋ ମାମୁଁ? କେନ୍ତା ହେଲା? ଆଗୋ 1-2 କରି ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। 1-2 କରି ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଦେହ ସର ସର ହେ ଯୌବନ ଉଠିଲା। ଦେହ ସର ସର ହେ ଯୌବନ ଉଠିଲା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ଏନ୍ତା ଦିନକୁ ଦିନ ବଢ଼ି ଚାଲଲା ଗୋ ପିଲା। ଦିନଟା 2 ଦିନ ହେଲା, 2 ଦିନଟା 15 ଦିନ ହେଲା, ଏନ୍ତା କରି ମାସ ପୁରଲା, ମାସ ପୁରିକିରି ବର୍ଷ ହେଲା, ବର୍ଷ ବର୍ଷ କରି 12 ବର୍ଷ ବି ପୁରିଗଲା। ଯେତେବେଲେ 12 ବର୍ଷ ପୁରିଗଲା ଗୋ ପିଲା, ମୋର ଯୌବନ ଅବସ୍ଥା ପଲେଇ ଆଇଲା, ମୋର ଯୌବନ ରୂପ ପଲେଇ ଆଇଲା ଗୋ ପିଲା। ଯେନ୍ତା କି ଆଜିକାଲି ଟୁକେଲ ମାନେ ବଡ଼ ହେଇଗଲେ ବୟସ। ହଏ। ହେଲେ ମାମୁଁ ଗୋ। ପେଣ୍ଟ ସାର୍ଟ ଯେନ୍ ପିନ୍ଧାସ। ହଏ। ପିଲା ଗୋ, ମୁଇଁ କେନ୍ ଦିନ ରଜବତୀ ଜାନଛ? କେତେବେଲେ? ମାମୁଁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ନମସ୍କାର। ଆର୍ ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ଜୁହାର ମତେ ଆର୍ ଦୟା ରଖିଥିବୁ ମତେ। କାଁ ହେଲା ଯେ? ତମେ ହେନ୍ତା ଦିନ ମାନକୁ କେନ୍ତା ହେସ? ହଏ, କାଁ ହେଲା ଯେ? ଇ ଅଲଗା ଦିନ ଛାଡ଼ିଦେଲା, ହେ ଦିନେ କେନ୍ତା ହେସ ବୋଲଛେ? ତତେ ଲାଜ ନାଇଁ ରହିଖିଆ। ହଏ, ମାମୁଁ ଗୋ, କର୍ମ ଭାଗ୍ୟର କଥା। ହଏ। ହେ ପ୍ରଭୁ, ଆର୍ ଗୁଟେ ଦିନ ହେଲେ ବଲକେଇ ଦେଇଥିବୁ, ମନ୍ ଟିକେ ହେଲେ ଆଇଥିତୁ ବଲକେଇ ଦେଇଥିତୁ। ହଏ, ତତେ ଲାଜ ନାଇଁ ରହିଖିଆ। ହେ ମାମୁଁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ରଙ୍ଗ ବସ୍ତ୍ର ଅଙ୍ଗେ ମୋର ଦେହ ଭିଜିଲା। ରଙ୍ଗ ବସ୍ତ୍ର ଅଙ୍ଗେ ମୋର ଦେହ ଭିଜିଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ମାମୁଁ ଗୋ, ସେଇ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ଯେତେବେଲେ ମୁଇଁ ରଜବତୀ ହେଲି ଗୋ ପିଲା, ମତେ ସେଇ ଦୁର୍ବାସା ଋଷି କାଁ ବୋଲି ଶ୍ରାପ ଦେଲେ ଜାନିଛ? କାଁ ବୋଲି ଦେଲେ? ତୁଇ ଅଲକ୍ଷ୍ମୀଟା ଅଚଳନୀଟା ବଏଲେ, ଆର୍ ତୁଇ ଯା, ଗୁଟେ ଉଦାଳକେ ବିବାହ କରବୁ ବୋଲି ମତେ ଶ୍ରାପ ଦେଲେ ଗୋ ପିଲା। କାଣା, କାଣା? ଉଦାଳ ବୋଇଲେ ଗୁଟେ ବୃକ୍ଷ କିମ୍ବା ଗୁଟେ ଗଛ। ହଏ, ବୃକ୍ଷ। ବୃକ୍ଷ। ହଏ, ହଏ। ମାମୁଁ ଗୋ, କେଁ ଜାନଛ କେଁ? କାଁ ବୋଲି ଶ୍ରାପ ଦେଲେ ଜାନିଛ? ଆଗୋ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ବିବାହ କଲେ ଗୋ ମାମୁଁ, ବିବାହ କଲେ। ଅଲକ୍ଷ୍ମୀ ଗୁଣ ମୋର ଦେଖିଲେ। ଉଦାର ସଙ୍ଗେ ମତେ ବିବାହ କଲେ ଗୋ ମାମୁଁ, ବିବାହ କଲେ। କ୍ରୋଧ ଭରେ ମୁନି ମତେ ଶାପଟି ଦେଲା। କ୍ରୋଧ ଭରେ ମୁନି ମତେ ଶାପଟି ଦେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ଯେତେବେଲେ ମତେ ଶାପେ ଦେଲେ ଗୋ ପିଲା, ମୁଇଁ କାଁ କରମି ବଏଲି ଗୋ ପିଲା, ଆର୍ ମୁଇଁ କେଡ଼େ ଅଶାନ୍ତି ହେଲି ଗୋ ପିଲା। ହେଲେ ମାମୁଁ ଗୋ, ସେ ବୃକ୍ଷ ନା କାଣା ଜାନିଛ? ଆଜିକାଲି ସେଟା ମାମୁଁ ଗୋ, ଯେ ଉଆଁସୀ କନ୍ୟା ଜନ୍ମ ହେବା, ଆଜିକାଲି କଲି ଯୁଗରେ କାଁ କରସନ୍ ଜାନିଛ? ସେଇ ସାହାଡ଼ା ବୃକ୍ଷକେ ନେଇକରି ବିବାହ ବନ୍ଧନରେ ବାନ୍ଧି ଦେସନ୍, ତାପରେ ଅନ୍ୟ ପୁରୁଷ ସହିତ ବିବାହ କରସନ୍ ଗୋ ପିଲା। ପୁରୁଷ କେନ୍ତା ହେବା? ଅଧା ଦିନେ ମରିଯିବା। ହେ ମାମୁଁ ଗୋ, ତାପରେ କେଡ଼େ ସୁଖ ଶାନ୍ତିରେ ମୋର ଜୀବନ ଯାପନ ଚାଲିଥିଲା ଗୋ ପିଲା। ମୁଇଁ ଫିର୍ ଅଲଗା ଜଣକେ ବିବାହ କରିଥିଲି। କାହାକେ ଜାନିଛ? କାହାକେ? ମାମୁଁ ଗୋ, ମୋର ସ୍ୱାମୀଙ୍କର ନାଁ ହଉଛେ ଶଙ୍କର୍ଷଣ। ମାମୁଁ ଗୋ, ଏବଂ ଶଣ ନାଇଁ ସେ ଗୋ। ହଁ। ରଇକ୍ଷା। ଶଙ୍କର୍ଷଣ। ଓ, ଶଙ୍କର୍ଷଣ। ହଏ, ହେଲେ ମୋର ମାମୁଁ ଗୋ, ଦୁଇଟା ସନ୍ତାନ ବି ଥିଲେ। ସନ୍ତାନ? ହଏ। ତାର ନାଁ କାଁ କାଁ ନାଁ? ଚଷା ଏବଂ ପୋଷା। ହେ ମାମୁଁ ଗୋ, ଇ ଶଙ୍କର୍ଷଣ ଏବଂ ଚଷା ଏବଂ ପୋଷା। ଆଚ୍ଛା, ଆଚ୍ଛା। ଇଟା ହରିବଂଶ ପ୍ରକୃତି ଖଣ୍ଡରେ 15ରୁ 17 ନମ୍ବର ପୃଷ୍ଠାରେ ଖୋଜିଲେ ପାଇବ। ଏ ପ୍ରଭୁ। ହଏ। ମାମୁଁ ଗୋ, ତାପରେ କାଏଁ ଜାଣିଛ ଗୋ ପିଲା? କେଡ଼େ ସୁଖ ଶାନ୍ତିରେ ମୁଇଁ ଜୀବନ ଯାପନ କରି କେଡ଼େ ଶାନ୍ତିରେ ରହୁଥିଲି। ହେଲେ ମାମୁଁ ଗୋ, ଅଧା ଦିନେ ମୋର ସ୍ୱାମୀ ଖରାପ ହେଇଗଲେ ଗୋ ପିଲା। ହଏ। ସତେ ଗୋ ମାମୁଁ, ହେଲେ କାଁ ହେଲା ଜାଣିଛ କାଁ? କେନ୍ ଦିନ ଖରାପ ହେଲେ ଜାଣିଛ ଗୋ ମାମୁଁ? ଯେନ୍ ଦିନ ଖରାପ ହେଇଗଲେ ସେଦିନ ମୁଇଁ କେନ୍ତା କରି ଜାଣିଛ? ହେ ମୁଇଁ କାହିଁ ଗଲେ ଦେଖିମି ବୋଲୁଛେ କାଁ ହାତୀ ଗୋ। ବୁଢ଼ା ବଲ, ବୁଢ଼ା ବଲ, ମୋ ହାତୀ ନି ବଲ। ହେ ତ ରଜା ସରକାର ଚାଲି କେ ମନେ ପଡୁଛେ କାଁ ରାଜା ଗୋ। ବୁଢ଼ିଆ ଗୋ। ହେ ରାଜା ଗୋ। ରାଗେ ରାଗେ ଦେ, ବଡ଼ ଗାଁ ଏଟା, ବଡ଼ ଗାଁ, ରାଗେ ରାଗେ ଦେ। ହଏ, ଯେତେବେଲେ ହେନ୍ତା କାନ୍ଦିଲି ଗୋ ମାମୁଁ, ଇ ପରା ଲୁକେ କାଁ ବଏଲେ ମତେ ଜାନିଛ କାଁ ଗୋ ପିଲା? ଇ ବୁଆ କାଁ ହେଲା ଗୋ ବୋଲୁଛେ ଇଏ। ଇ ବା। ହରିବଂଶ ପ୍ରକୃତି ଖଣ୍ଡ 15ରୁ 17 ନମ୍ବର ପୃଷ୍ଠା ତକ ଅଛେ ବୋଲି କହିଲେ ଆପଣ ଶୁନି ନାଇଁ ପାରବାର କେ ଆଜ୍ଞା? ହେନ୍ତା ହେସି ଆଜ୍ଞା, ନା, ଠିକ୍ ହେଲା, ପଚରାଲେ ଯେ କିଛି ଦୁଃଖ ମନା ନାଇଁ ହଁ। ଯାହା ଜାନିଥିମା କହେମା ନା। ହେ ମାମୁଁ ଗୋ, ତାପରେ କାଁ ଜାନିଛ କାଁ? ହେଲେ କେନ୍ ଦିନ ମୋର୍ ସ୍ୱାମୀ ଫିର୍ ଖରାପ ହେଲେ ଜାନିଛ? ଶଙ୍କର୍ଷଣ ମାମୁଁ ଗୋ, କେନ୍ ଦିନ ଖରାପ ହେଲେ ଜାନିଛ? ହେଲେ ମାମୁଁ ଗୋ, ଆଗୋ ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁଁ ମୋର୍ ମରିଲା ସ୍ୱାମୀ। ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁଁ ମୋର୍ ମରିଲା ସ୍ୱାମୀ। ତେଣୁ ବାଣ୍ଡି ବୋଲି ମୋର୍ ନାମଟି ହେଲା। ତେଣୁ ବାଣ୍ଡି ବୋଲି ମୋର୍ ନାମଟି ହେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ଯେତେବେଲେ ମୁଇଁ ଯମୁନା ଘାଟକେ ଗାଧି ଗଲି, ଇ ଗୋପପୁରର ଗୋପୀମାନେ, ଦେଖ ରେ ଦେଖ, ଏ ରାଣୀଟା, ଏ ବାଣୀଟା ବଏଲେ ଗୋ ମାମୁଁ, ଆର୍ ମତେ ସେ ଗାଧି ଗଲା ଘାଟେ, ଇ ଗୋପପୁରର ଗୋପୀମାନେ ମତେ ରାଣୀ ବାଣୀ ବୋଲି ନାଁ ଦେଲେ, ସେଥିଲାଗି ମତେ ସଭେ ବାଣୀ ବାଣୀ ବୋଲି ଡାକସନ୍, ଜାନଲ? ଭିତରିକେ ଘାଟ ବି ଗାଧବାର ଲାଗି ବି ଘାଟେ ବି ନି। ହଏ, ଇ ଗୋପପୁରର ଗୋପୀମାନେ ମତେ ରାଣୀ ବାଣୀ ବୋଲି ନାଁ ଦେଲେ। ଜାନଛୁ ମାମୁଁ, କେଡ଼େ ମୋର୍ ଦୁଃଖ ଜାନିଛୁ? ହେତ୍କି ଦୁଃଖ ତୁଇ ପାଇଛୁ କେଭେ? ହଏ, ମାମୁଁ ଗୋ, ତାପରେ କେନ୍ଥିରେ ପ୍ରମାଣ ଜାନିଛ? ହେ ମାମୁଁ ଗୋ, ଇଟା ଫିର୍ କେନ୍ଥିରେ ପ୍ରମାଣ ଜାନିଛ? ଆଗୋ ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଯୋଡ଼େ ଗୋ କଷ୍ଟ ଅଧମ। ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଯୋଡ଼େ ଗୋ କଷ୍ଟ ଅଧମ। ହେ ମାମୁଁ, ବୁଝାଇ କହେଲି ଗୋ ନ କରି ହେଳା। ହେ ପିଲା, ବୁଝାଇ କହେଲି ଗୋ ନ କରି ହେଳା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ପିଲା ଗୋ, କେନ୍ତା ମତେ ପଚରା ଯେ କହିଦେଲି ଗୋ ପିଲା, ସବୁ ବୁଝେଇକି କହିଦେଲି। ବାବାଜୀଟା। ବାବାଜୀ ସମ୍ବଲପୁରୀ ଗାୟକ। ୱାରେ ବାବାଜୀ। ହଏ, ହଏ, ହଏ। ହେ ମାମୁଁ ଗୋ, ସେଇ ଆଜ୍ଞାମାନେ ଆସି କିଏ 10 ଟଙ୍କା, କିଏ 20 ଟଙ୍କା, କିଏ 50 ଟଙ୍କା ପୁରସ୍କାର କରିଛନ୍। ହଁ, ହଁ। ସେଇ ପିୟୁଷର ଅନ୍ନପ୍ରାଶନ ଉପଲକ୍ଷେ ଆମେ ଏଇ ଗାଁକେ ଆସିଥିବାରୁ ମାମୁଁ ଗୋ, ସେଇ ପିୟୁଷ ବାବୁଙ୍କୁ ସେଇ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ସେଇ ମା ଭବାନୀ, ଏଇ ଗ୍ରାମର ଦେବାଦେବୀ ତାଙ୍କର ସପରିବାରକେ ଖୁସିରେ ରଖିଥାନ୍ତୁ, ବୋଲନ୍ ଦେଖେ ବା। ତାଙ୍କର ସପରିବାରକୁ ମାମୁଁ ଗୋ, ସେଇ ମା ଜଗତ ଜନନୀ, ସେଇ ମା ମାହେଶ୍ୱରୀ, ମା ଦକ୍ଷିଣକାଳୀ, ସେଇ ମା ଭବାନୀ ଛତ୍ର ଛାୟା ତଳେ ଘଣ୍ଟ ଘୋଡ଼େଇ ରଖିଥାନ୍ତୁ, ବୋଲନ୍ ଦେଖେ ବା। ସେଇ ପିୟୁଷ ବାବୁ ବଢ଼ଲେ ଗୁଟେ ଡକ୍ଟରଟେ ହଉ, ବୋଲାନନ୍ ଦେଖେ ବା। ହରି ବୋଲ, ଡକ୍ଟର ହେଲେ କାଁ କରବା? ମତେ ଇଞ୍ଜେକ୍ସନ କୁଚବା ଗୋ। ଇ ହେତ୍କି ବେଲେ ବୁଢ଼ୀ ହେଇଯାଇଥିବା, ତୋର ହାଡ଼େ ବାଜବା। ହେ ମାମୁଁ ଗୋ, ହେଲେ ମତେ ନେଇ ଛାଡ଼ନ, ସମିଆ ବି ଗଲାନ ଗୋ ପିଲା। ନେଇ ଛାଡ଼ମି। ହଏ, ହଏ। ନେଇ ଛାଡ଼ବାଟା ଛାଡ଼ତି। ହଁ। ହେଲେ କାଁ କରମା, ଏଇ ଅନ୍ଧାର ରାତିକେ ଡର ଲାଗୁଛେ। କାହେଁ ଲାଗି?